ሎአቃይትኑ ፕሮግራሜ ጼላስሮ ሃይ ጋሞ ቴሌቪዥን አፋ አዳስ ዛይስቴ ናሾ ሳተተ ሀተ አፋይ ወንቱሱም ሃይቱ ሳቴ ማቆትስዴ ሰአተስ አይኩትስ ናሾተት ውትሮ ሺሸናን ናሾ ሺሸናሲ ታይ መሳይ ደምሰተ ብሩሲ ኡማ ኡማ ናሾራ። ካቢንቶ የሲሲ ዘሩታይ ጺጊ ብራሃሞ ወርጉስስ ማቂሲ ዜሩቶ ተንቴ ሃሮ ኮሮኚ መዱታ ጎአ ጋላ ፌሾይ ካስተጋፋ ጌሽ ማቄ ወርጉስስ ዶክተር አበባዮ ታደሰይ ኤሩሳት ለይቴ ዛኔ ጋዴ ናሾኮ ነው አደስካ። ሩሲያ ፕሬዝዳንቴ ቭላዲሚር ፑቲኒ ፍልስጤሜ ፕሬዝዳንቴ ማህመድ አባሱራ ዘሩቶ ተንቴ ኡማ ኡማ ናሽሩቴ ብርቹትስ ናሾኮተት አለን። ራስር ጋላ ሃላይት ሩሶ ካቤ ሎና ካቡቲስ ማቂስ አርባ ምንጭ ጎጌ ወረዳይ ሩሳተይቴ ይጋላ ብርቹትስ አሰቴሲስ። ጋሞ ዞኔ አርባ ምንጭ ጎጌ ወረዳ ኤረተት ኢንጎ ጻፎ ኬት ዛታሲ አዳቶ ዳውት ታደሴ ዜራችና ዛጋ ኤሪቴ ፓቹሶ ካቤ ካቡታችና ዶጊስ ማቁም ሀቴ ኤሪቴ ገዥቴና ኤራስሩስ ኤሉሶ ካቤ ካቡታ የስቴ ያቱስን አዲስ ላይት ቢዚቶም ሃንጊ ታማኔ ናምኡቶ ክፍሌ ላዳኝ የሲስ ኤራስር ኤፎ ኦዳ ናምኡ ታማኔ ጽንጎ ሺአ ላፍ ጼታኔ ጽንጎ ታማኔ ሃይት ማቁም ይጋፍ ናምኡ ታማኔ ኢሽቺ ሺአ እዙብ ጼታኔ ጽንጎ ማቂስ ካሺ ሃላይት ኦዳ ግዳ ሃይቱ ታም ሺአ ላፍ ጼታኔ ሽሽ ታማኔ ኦይድ ኦዳ አይኪ ይጋፍ ናምኡ ታማኔ ኢሽች ሺአ ጽንጎ ጼታኔ ላኩቼ ታማኔ ላፍ ማቂሱን ካሻቱ ስድም ብሌ ባጋና አዲስ ላይት ካቤ ጽጊ ካቡት ባኤ ይና ዩኒቨርሲቲ ገሎስ ኤራስሪ ሞዱቲስ ልኬ ማቃቼ ዳጊስ ካሺ ሃላይት ጽጊ ካቡታስ ማቂስ ዜራችና ማጻፌ ኬቲ መብራቴ ባንቶስ ሻአ ቄራን ወጋን ደውቼ ማቃዳስ መብራቴ የሲስ ሻአ ናምኡታማኔ ኦይዱ ሳቴስ አሴ ማዶ ኤራስሩስ እንጋዳ ብሺ ማሁቱንዴ ህያቱስን እንዶ አዳ ማቂስኝ ሻዊ ኤሪቴስ ኢንጋስ ወደ ጎኡቴ ጋላ ማዶ ኢንጎ ወርጉሴስ ማቂስን ካሺ ኡዙፖ ክፍሌ ላኩቾ ክፍሌ ታማኔ ናምኡቶ ክፍሌ ኤራስሪ ዞኔና ክልሌና አስች ፎቶ ቶጵያ ኮቻና ኢንጉታስ ፋጬ ኤፎስ በና ሎአቲ ግጉሶ ወርጉሴስ ማቂስ ኪታን አቻቱ ስደም። አዳቶ ብርሃኑ ገላው ወረዳ ክላስተር ሱፐርቫይዘር ማቂ ማዶ ኢንጋሲ ዜራስኬ ማቁኮ አዲስ ላይቱም ሎኦ ካበቴ ካቡታዬስቴ ኤራስሩራን ኤሩሳስሩራን ማዶ ኢንጋስሩራ ዞሩቶቱንዴ ይህ አማ ኡተፋዋ ሂኮ አዲስ ላይትካ የደስ ውጤቴ ላጎና ሚሻቼ ዳቢሱናቴ ሀላይት ኡዳ ባጋና ካቤ ሎኦና ካቡታስ ማቁም ሎኦ ውጤቴቴ የወንደስ ይሶስ ሞደቴ የሲስ ይሶስቱስ እንግዴም ኤሩሳስ ተረፌ አልቤኔ ዛይሳ ኤልጎ ጎንቶ ናምኡቶ ኮቻ ኤረተት ኬት ዛታሲ ዜራሴንቶ ኤራስሩስ ኤሪቴ ኢንጎራ አይኩቲስ ካቤ ጽጊ ካቡታስ ማቂስ ካሻቱስዴ አዲስ ላይቱም ሀላይትካ ጊጉሲ ሎኦና ውጤቴ ኤኪ ኤዲ አዳዳስ ብሺ ራስሩስ ማዶ ኢንጎ ካቤ ካቡቲንቶቴ የስቴ ህያቱሲን ዛይሳ ኤልጎ ጎንቶ ናምኡቶ ኮቻ ኤሪቴ ኬትካ ሀንቲ ኑዜሪሲሲ ኤራሲ ይሁኔ ጩቼና ዜራስችና አዲስ ላይትካ የሲሱም ሀላይት ሎቴ ህያቴን። ትምህርታተ ሎቴኬ ቢራጋ ግን የሆነ ብዙ ብዙ የሆነ አክሪ ሜትር ተሽቼሲ ሀተ ግን ሎታ ተመርሳተን ኡዳኝኬ ኑና ተመርሳ ስረኝፎት ኡዳይ ሺቃት ነው ወላ ሺቂ ተማሪር ወል ኮይዲ ቱን ተመራን ሀቲ ሳይ ሎተ ታይታን ታተ ከታ ገልባተ ጸናኤ ነበበ ኢንፎቶ ታይ ተመራስካራ ሎተ ታተ ተኬዋስኝ ሎሎተ ኡዳይ ሂው ተፈራ ሀቴ ሀበረ ጣባይ አትሳይገፋ ጣባይ አትታይታን ከታና ኑና ሜካፕ ወይስ ቲዩቶራ ክሊክተስ ነገር ጸጋቱሰን ጸጊ ፎቶ ተመርሳቱሰን ወርክሺት ያተሲሲሲ ያረ ኢንጋቱሰን ኢ ፎቶ የሆነ ጥያቄ አምር ፎቶ ኢንግኑሮ ካቡሳቱሰን ሀቴስ ነገር ኡዳይ ሎታይ ሶስታ። ራሲ ጉብኝት በፍቃዱኝ ዜራችና ሃይም ብራ የሲሱም ሀቴ ሎቴ ፓጪስ ኤሩሳስርኝ የሲሱም የኝ ጭነና ኩሙት ማቁም ሎናቱን ኤራየስቴ ያትስን። ትምህርተ ingetes galla ni xeelukko nuro inguttas eretetsi haim bira eris maaqukkora hatte maladenna astemariri nuro nuna erusas nu astemariri erusas maaqis galatun yeste ኑሮ ሀምብራ ብዛንሶ አቻ ሴሚስተር ጋር ኑ ተማራችስካ አስተማረ ግዶ ጋ ፋጪስ የሲሱም ሀታ አስተማሪኝ ኩሙም ማላድነቱን ተማራኒ ኩፈ ኑሮ ወርጉሲስ። ኤራሲ ታጋሽ ማሳይ ዜራ ሲንቶ ሃይምብራ የሲሱም እንጉታስ ኤሪተይ ሎቴ ህያተይን። ተማስ ኦገና ማላደት ነው አማስ ሲዛገማኮ በጣምነቱን ግንዳቲስ ሀቴ ሀይልናቱን ቢራ ሀማን ኢብቴ ሀቴ እንጉታስ ትምህርቴ ሎቴ ኖሮ። ኤሩሳስርኝ ኤራስር ጎቢ ኤሩሳስ ማቁኮ ኤሬቴሲ ጌዥቴይ ኮሩቲ ካቡታስ ማቁኮ ሎ ማቂስኝ ኤሩቶተይደ። አፍሪካ ቃጉቲስ አማኖ ዛቻስሪ ሳሪቴ ጋላ ካቡቲንቶ የሲስ ዘሩታይ ጽጊ ብራ ሃሞ ወርጉሰስ ማቂሲ ዜሩቶተይደ ብርቹትስ ናሾስ ከበቡሽ ብርሃኑ። አፍሪካ ቃጉቲስ አማኖ ዛተ ስርባጋ ካቡቲንቶ የሲስ ሳረተ ጋላ ጽጌ ከባዳ ብሹን ኪታ አቲስ አፍሪካ ቃጉቲስ አማኖ ዛተ ስር ዳና ማቂስ መሐመድ አሊ ዩሰፈይ ኤሩሳቱ ሲደም አይዛን ሶጎጋ አለመኮቻና ኮተና ድጨት እስካበባጋ ጽጉኮ ሳረተ የወንደስ ማቂስ ኪታ አቲስ አፍሪካ ቃጉቲስ ኮሚሽኔ ሊቀመንበረ መሐመድ አሊ ዩሰፈይ ዜራቱ ሲደም አፍሪካ ጋ አማኖ ዛተ ስሪ አማኖ ለአተትሲ ጽግብራ ሃንጊስ ጋዴ ማቃዳሱስ ኡዳዴ ቤኮናፍ ኮሩተስ ኡዳ ከባዳ ብሹን ኤሩሳቱ ሲደም አማኖና ጎዙቲ ፖለቲካ ካቤ ጽጉ ስብራ ኤምንዲ ወርጊንቶ ካቤ ኤስስ 10 አሰስር ኪታ ካቤ ኮተናቱ ጮይ አማኖ ካለስ ገርጋላፍ ኮሩተስ ማቂሱን ኤሩሳቱ ሲደም ኢትዮጵያ አማኖ ለአተቱና ወልከተቱና ካቢንቶ ቤሲቼ ሶጋ ዲቻ ዳብሽ ጤጌ ካቦርጉሰስ ማቂሱን ቃጉቲስ ማበራዛተሲ ኤሩሳቱ ሲደም አፍሪካ ጋማ ግናውስ ማቂ ሳረተይ ድጨተስ ካበጋ ብዘተት ኤወንቲ ሳረተ ጋላ ካቡተ ዘሩታይ ወርጉሰስ ማቂስ አፍሪካ ቃጉትስ ካበዛተስ መሐመድ አሊ ዩሰፈይ ኤሩሳቱ ሲደም ኢትዮጵያ አማኖ ዛተስር ጻዳ ጻፈ ማቂስ ቀሲስ ታጋይ ታደለይ በባጋና ኢትዮጵያ የደረተ ሸነራ ወልከተቲ ጸሉቲን ቶዶጊስ ጋደ ማቂስ ዘ ሀወጋይኒ ጽጊ የሉዳስ ኤሎ ወርጉሰስ ባጋራ ዘሩታይ ወርጉሰስ ማቂሱን ካሻቱ ሲደም የሉዳይኒ ወላ በይዲ ኮተና ጽጊ ካበንዲ ኩቼ አይኩቲ አለመኮቻና ሳረተ ኤወንቲ ካበይ ኡዳ ደጋላፍ ኮሩ ተስማቂሱን ኤሩሳቱ ሲደም ኢትዮጵያ ህገ መንግስተ ጋላን መንግስተ አማኖ ግዳ አማኖኒ መንግስተ ግዳ ገላቼ ሳረተ ካንቸስ ብዝጋላ ኤኦርጉ ሰስማቂስ አፍሪካ ቃጉቲስ አማኖ ዛተስር ካበ ብራኤ ካበስ መሐሙድ አሊ ዮስፈይ ኤሩሳቱ ሲደችና ሃናሾኑር ሉሲሲ ፋና ብሮድካስቲንግ ገተም። ሃሮ ኮሮኝ መዱታ ጎአ ጋላ ፌሾይ ካስተጋፋ ጌሽ ማቄ ወርጉሰስ ዶክተር አበባዮ ታደሰይ ኤሩሳተይደ ብርቹትስ ናሾስ ገልገሎ አየለ። ሃሮ ኮሮይኒ መሉታ ጎአጋላ ፌሾይ ካስተጋፋ ከሲ ገዥተና ካበ ወርጉሲስ ማቂስ ሱለና ቶጵያ ክልሌ አወኬት ካሎ ካቦን ኢንተርፕራይዘን ካበ መደሰ ቢሮ ካቦይ ዶክተር አበባዮ ታደሰይ ኤሩሳተይደ ዶክተር አበባዮይ ያዘሪሲ አርባ ምንጭ ከተማ ጋ ቀረጻ አንቼ ስሩን ሀሉሲ ካባሲ ይብሽ እንኦ ጋፋ ኤሶስ ህገ ኮርሰንት ካባስ ገሩራ ወላ በዘሩተ ወደቴ ጋዴ ማንቅተ ጋፋ ከሰዳ ቢሹን ህገም ዛንኤ ካቡታስ ሀላ ካቤ እሱሶ ባጋና ሀሺ ጼላ ስር ኡዳ ቤኮና ወርጉሲስ ካባዳ ቢሹን ሞዶሶቱ ሲደ ህገ ጋላ ካባ ስሪኒ ጋቤ ካቤራ አይኩቲስ ካሺ ጎቾ ዳጊ ካሺ ኤሉሲ አፈ ጋላ ኤላዳቢሽ ክልለ ማቄሲኒ በጎጊጋስ ሳሮቴን ልማቴ አፋደ ማቃዳቢሽ ካቱስ ገሎ ወርጉሲሴ ጋቤ ካቱስ ገልሶ ወርጉሲስ ማቂስ ካሻቱ ሲደ ቀራጻን ጊራ ሺሻስ ካቤ ኬትስሪኒ ጊራን ቀራጽ አንቻ ስርገራ ካሊ ካበይ ካይስተ ባለስ ካቡታዳብሽ እኖ ወርጉሲስ ማቂሱን ኪታ አትሳቱ ሲደ። ዛኔ ጋዴ ናሾ ኮኖ አደስካ ሩሲያ ፕሬዝዳንቴ ቭላዲሚር ፑቲኒ ፍልስጤሜ ፕሬዝዳንቴ ማህመድ አባሱራ ዘሩቶተይደ ብርቹትስ ናሾስ ከበቡሽ ብርሃኑ። ሩሲያ ፕሬዝዳንት ቭላዲሚር ፑቲን ፍልስጤም ፕሬዝዳንት ማህሙድ አባሰራ እስራኤል ጋ ሐማስ ግዶጋ የስስ ኦላራ ፍልስጤም ጋደጋ የሲስ የሉድርጋላ ኤለስ መቶቱ ጮባጋ ኮተና ዞሮቲስ ማቂሱን እርሳቱ ሲደም ፕሬዝዳንት ፑቲን ሩሲያ ጋጤ ፍልስጤም ደረስ ቃይ ጾንቶስ ማዶ እንገንዲ ቃላገሊ አዲስ ላይ እስካ ካተራ ዳሌ ላኩቸ ጼት ሆነም አዶራ ወርጉሰስ ኡዳ መቱቲስ ፍልስጤምስ ዳኪስ ማቂሱን እርሳቱ ሲደም አይቱስ ዘሪንቶን ናም ኢጋድርካ ማግን አውሳረተ የዋዳብሽ አለመ ኮቻና ኔሲስ ሰረተ ጽጌ የዋዳብሹን ጊጉሶ ወርጉሰስ ኡዳ ጭጎ ባጋና ሩሲያ ጋጤ ወርጊንቶ ስማቂሱን ፕሬዝዳንት ፑቲን ዘራቱ ሲደም ሩሲያ የሉዳስ ኡዳ ወርጉሰስ ኡዳ ካበንዲራ ሳረተ ባጋ የስስ ካበ ጽጉሰንቲ ወርጌ የስስ ማቂስ ፕሬዝዳንት ፑቲን ወርጋስ ማቂስ ክሬምሊኔ ሩሳቴደም ሀላይስ ከጋዛ ሰርጠ ግዶጋ ኦላይ ኤኦይሶስ ዘሩታይ ካበጋላ ፈሻቸ አቲሲ ወደና ደረመቶጋ ኦሊንቶ ስማቂሱን ፕሬዝዳንት ቭላዲሚር ፑቲን ኤሩሳቱ ሲደችና ሃናሾን ሉሲሲ ኢቢሲተም ናሾ አልሶም ብሩሲ ኡማ ናሾኮ ስሪ ሳሪቴ ጋላ ካቢንቶ የሲስ ዞሩታይ ጽጊ ብራሃሞ ወርጉሰስ ማቂስ zerutoteite ሃሮ ኮሮኝ መዱታ ጎአ ጋላ ፌሾይ ካስቴጋፋ ጌሽ ማቄ ወርጉሰስ ዶክተር አበባየው ታደሰይ ኤሩሳተይቴ ዛኔ ጋዜና ሾጋ ሩሲያ ፕሬዝዳንቴ ቭላዲሚር ፑቲኒ ፍልስጤሜ ፕሬዝዳንቴ ማህመድ አባሱራ ዘሩቶተይቴ ኢሶስሪ ኡማውማ ናሾቴሽን ሃንሶስ ኑ አይክስ ናሾ ሃይጋ አልሳቱንደ አትስ ኑ ፕሮግራመራ ወላ ቤዲ ዶጋ ቲዲኖ ሎና ፌሻይት ያተት።